ຈີກັນອີກແລ້ວເນາະ. ວັນນີ້ມີ ໄມ່ໃຊ່ຂອງໃໝ່ນະ ແຕ່ເປັນຂອງເກົ່າເນາະ. ມີນານແລ້ວແຫຼະ ແຕ່ດ້ວຍຄວາມທີ່ເຮົາບໍ່ໄດ້ຈັບເພິ່ນເນາະ ເພິ່ນກໍເລີຍໃຊ້ງານບໍ່ໄດ້. ບາດນີ້ກໍເລີຍເອົາໄປສ້ອມເນາະ ສ້ອມເສັດເອົາມາລອງແລ້ວເນາະ. ເປັນຈັກຊິກແຊັກນະຄະ ມໍລະດົກຕົກທອດຈາກພີ່ນ້ອຍນະຄະ. ໄປສ້ອມມາແລ້ວເນາະ ທີນີ້ໄດ້ເຄື່ອງມືແລ້ວ ເພາະວ່າ ແລ້ວກໍຈະມີອີກຄັນໜຶ່ງເນາະ ຈັກນ້ອຍ ອັນນັ້ນກະໃຊ້ດີຢູ່ ພຽງແຕ່ວ່າບໍ່ໄດ້ຈັບເພິ່ນ ເພິ່ນກໍເລີຍນັອກຊະ. ດຽວຈະເອົາໄປສ້ອມຢູ່ ນຶກວ່າຄ່າສ້ອມມັນຈະເປັນພັນເນາະ ປາກົດວ່າອັນນີ້ນະ 350 ນະຄະ ກໍເລີຍຊິເອົາອີກອັນໜຶ່ງໄປສ້ອມເນາະ. ເພາະວ່າປົກກະຕິຂຶ້ນຈັກອຸດສາຫະກຳເນາະ ເຮົາກໍຊິຂຶ້ນແຕ່ຈັກຄັນນັ້ນນະນະ. ອັນນີ້ລະປ່ອຍຖິ້ມເພິ່ນ ເພິ່ນກໍເລີຍນັອກຊະ. ໄປສ້ອມມາແລ້ວນະຄະ ທີນີ້ກະແຊັກຫຼັງດຸມ ແຊັກອະໄລກໍສະດວກສະບາຍເນາະ. ປົກກະຕິກໍທຳມືເນາະ ເປັນງານແຮນເມດໝົດເລີຍ. ທີນີ້ໄດ້ເຄື່ອງມືມາແລ້ວເນາະ ເຄື່ອງເກົ່າເລົ້າໃໝ່ນະຄະ ເຄື່ອງທຳມາຫາກິນລາວເນາະ. ໂອເຄຄ່ະ ທີນີ້ກໍຈະໄດ້ດູເສື້ອສວຍໆເນາະ.